ሰላምትና ትብጽሓኩም ብትሬ መቅሩብ እንደገኩም በርናምጅና ታብዑ ለህሌኩም ሓይሳም መተቐብለት ቴሌቪዝዮን ኤርትርያ እንደትሌኮ ኣኽባር ቀድም ግልኩም ወክማል ሙድሄ እሰልፍ ለዓባይ ኣርእሱም። መዳላይ ዒድ ሕርየት ክምሰል ተማ ትሻርሐም። ሽቁል ተስጂል እትፋቅየት ክራይ መዲነት ከረን ልሰርገል። እት ሓጋት መሻረከት ማዕያ ለለህድግ ልቃእ ገብአ። እት ናይጄርያ 120 ምዋጥኒን እብ ሱልሓም ተዓዘገው። እስራኤል ለወዴት ህጁም እት ረእሳ መስሄረት መቃወመት ሳድፋ። ግብለት ኮርያ ኣሜሪካ ወግብለት ኮርያ ተሓዝር። ርእስ ለኣኽባር ታብዑ ጸናሕኩም መዝሄ ዲብ ተፋሲሉ። 17ይ ዒድ ሕርየት ሩእየት እብ ካድም እባ ትብል ስቅራት እብ ነያረት እግል ልትዓየድ ለገብእ መዳሊት ክምሰል ተማ ምፈወድ ዓዳት ወርያደት ሰፊር ዘመደ ተኽለኣት ኣመረ። ምስል ኤሪና ዲባ ወደያ መቃበለት ሰፊር ዘመደ ለምን ዮም 18 እስከ 24 ማዮ ዲብ ቃዓ ሲኔማት መያዲን ሸዋርዕ ወኣካናት ብዕድ ልትቀደም በራምጃት ዲብ ብዝሒ ዓዳትና ውፋቅና ወውሕደትና ሰዋልፍ ወጠን ወግድላ ስላሕ ለሸርሕ ክምሰልቱ መኣከዳ። ምን ግርበት ወርሕ ኣብሪል እንዳ ኣንበታ በራምጃት ርያደት ወሳምን ሕርየት መዳርስ ለከምክም በራምጃት ልሰርገል ክም ጸንሓ፣ ዕፈ ሸዋርዕ ኣጀኒት ለለውቅ በራምጃት፣ ዕፈ ስወር፣ ኣሽካል፣ ፍጥር ወስናዓት፣ ካርኒቫል፣ ሙሲቀት ወፈን ለከምክም ጽበጥ፣ ዳሳት ማዕያ ወጎልያ ገቢል ለከምክም ናይ ዓዳት ወማዕያ በራምጃት ሕርየት ላኪን 18 ማዮ ክም ለአነብት ወድሓ። ናይ ዮም ዓመት ዕፈ ካርኒቫል ድገ ሰውረ ጀበ ሻዕብየት እባ ትብል ስቅራት ለዳለ ክምሰልቱ እንደ ሸርሐ ሰፊር ዘመደ፣ ዲብ ኣቅሊም ምግብ ለህለ 13 ሙዴርያት ለዲብ መደት ግድላ ስላሕ ዲብ ድገ ሰውረት ለዳለ እት ዓውቴ ናይለ ግድላ ዶር ዓብ ለቀደመ 13 ኣቅሳም ጀበ ሻዕብየት ለወክል ዕፈ እግል ለቀድማ ክምሰልተን ሓበረ። እምበል እሊ ሰዓይ ሕርየት ብድራ ሰር መራቶን ኣንሳት ወመራቶን ኣስመራማ ዱሉይ ክምሰል ሀለ ሸርሓ። ናይ ዮም ዓመት ስቅራት ዒድ ሕርየት ወተርጀመት እባ ከስስ ዲብ ሀበይ ተውድሕ ሰፊር ዘመደ፣ ካድም ላሐተ ሩእየትካ ለትሓቀቅ እባ ገበይ ክምሰልታ እንዳ ሓበረ፣ ዲብ ሸዕብ ኤርትርያ እብ ዓመት ሕሽመት ዓባይ ክምባ ሄራር ለሓልፈ 27 ሰነት ሕርየት ክም ኣከደቱ ኣፍሃማ። እብ ኣሳስ እብ ውዛረት ሕኩማት ኣቃሊም ለፈግራ መምርሕ ዲብ መዲነት ከረን እባ ገብአ ኣትፋዝዖት ሽቅል ተስጂል እትፋቅያት ክራይ ናይ ብሕተ ኣብያት ሰከን ሰኒ ልሰርገል ክምሰል ሀላ ተሓበረ። መስኡለት እዳረት ክራይ ኣብያት ሙዴርየት ከረን ኣሰይዳ ዘቢብ ሃብተ ሚካኤል ዲብ ሓልፈው ሰለስ ወርሕ ቃኑን ለለአምሮ እትፋቅያት ኣብያት ሰከን እብ 400 ምን ምእት ናይ መእሰሳት ሄብ 81 ምን ምእት ዓቦት ክምሰል ኣርአ ሸርሐት። ቀደም ለፈግራ መምርሕ ሐዲስ እትፋቅያት ቃኑን ለዓለ እግሉ ኣብያት ብሕታ 315 ሌጣ ለዓላት ለወክድ እሊ ዲብ 1328 ዓበ ክምሰል ሀላ፣ እሊ ሄ ተአምርተ ናይላ ዲብ ለዓበ ገይስ ለሀላ ፈህም ክምሰል ተአፍሀመት። ቀደም እላ እምበል እትፋቅያት ገብእ ለዓለ ክራይ ኣብያት እት መትካርየት መደረት ወደ ክም ዐላ፣ ብአሳስ ለመምርሕ ሐዲስ ለገብእ እትፋቅያት ላኪን ክለ ለጀህት ለነፍዕ ክምሰልቱ መአተአመረት። ኣብያት ሰከን ዲብ ሙዴርየት ከረን ምን ዞን 5 እስክ 10 ናይ መእሰሳት ምን 6 እስክ 10 ክም ልትረተብ እንዳ ሓበረት፣ ብንየት ተሕትየት ወክዳማት እጅትማዕየት ዲብ ሕሳብ ለኣታ ክምሰልቱመ ወደሓት። ኣሰይዳ ዘቢብ ደንጎባ እትፋቅየት ክራይ ኣብያት እት ፍዕል የአውዓሎት እብ ቃኑን መስኡልየት ክም ለአረፍዕ እንዳ ሓበረት፣ እብ ለትፈናተ ኣስባብ እስክላ እትፋቅያት ለይወደው እግል ሊደው ኣትፋቀደት። መትነፈዕት እብ ጀህቶም መሳልሕ ግቡይ ቃኑን ዲብ መናበረት ክም ሰርአው ኣፍሀመው። እት መዲነት ሓጋት መሻረከት ማዕያ እግል ትዕበ ለለህድግ ልቃእ ዲብ ዮም 89 ማዮ ገብአ። ዲበ ልቃእ ኣከዶት ወዓቦት መሻረከት መዋጥኒን ዲብ ተዕሊም እብ ዓመት ኣንሳት ሄብ ፍንቲት እንዳ ትደቀበት፣ መትነዛም ጀበ ሸዕብየት እግል ዲሞቅራጥየት ወዐዳለት ወመጃምዕ ኬዋ ሕፍዘት ውርስ ዓዳት መጅተማዕ ወብዕድ እባ ትደቀባ እግል ልትከደም እቱ ክምሰልቱ ሀድገ። መስኡል ጀበ ሸዕብየት እግል ዲሞቅራጥየት ወዐዳለት ለሙዴርየት ኣሰይድ ሃብተ ዑቅባ ገርግሽ ዲብ ሀበይ ተውድሕ፣ መሻረከት ማዕያ ዲብ ፈዓልየት በራምጃት ዐማር እህምየት ሰበት ባ እብ ፋይሕ እግል ተአተላላ ኣትፋቀዳ። መሽተርከት እብ ጀህቶም ለልትሀየብ ሰሚናራት ገበይ ለለአጸብጥ ሰበቱ አተላላይ እግል ለህለ እግሉ ትፋነው። ምን ዮም 11 ማዮ እንዳ አንበተት ሰለስ አምዕል ለአተላሌት ሳምን ርያደት ወዓዳት መዳርስ አቅሊም ግብለት ደረሳ መጥመጦር ተዕሊም አካዲሚ ምዩሎም ዲብ አትአማር ወመቅደረቶም ዲብ አትሐሶሳይ ዶር ዐቢ ክምሰል ቀደማ ትሸርሐ። መስኡል ፈርዕ ውዛረት ተዕሊም አቅሊም ግብለት መምህር ህብትዝጊ ኪዳነ ዲብ ሀበየ ሐብሬ፣ ዲበ ሳምን ምን ክለን ምዴርያት ለመጸው 600 ደረሳ ዲብ ናይ ዓዳት ወርያደት እተ ክምሰልሁማ ተዕሊም ለኸስስ ጅግራ ወበራምጃት ክምሰል ሻረከው ሐበረ። ሕድ እበ ሻብህ ዲብ ሙዴርየት ሎጎ ዐንሰበ ምን ረውዳተ ስካልያይ ደረጀት ለህለያ መዳርስ ለሻረከየ እተ ሳምን መዳርስ ክምሰል ገብአት ወኪል ኤሪና ሐበረ። ለሳምን ቂሾት ተዕሊም እተ ክምሰልሁማ ጅግራ ርያደት ወፈን ለትከምክም ዐለት። እት ፈርዕ ውዛረት ተዕሊም አቅሊም ጋሽ ባርካ መስኡል ተድሪስ አሰይድ ህብትዝጊ ግርማጽዮን ወሙዲር ሙዴርየት ሎጎ ዐንሰበ አሰይድ አብርሃም ሐጎስ ዲብ አስመዐው ከሊመት፣ መዳርስ አሳስ ዐቦት ሰበት ቱ፣ መጃገረት ደረሳ ለለዓበ ወዐመልየት ደሪስ ወአድረሶት ለለአደቅብ እግል ልግባእ አትፋቀደው። ሓይሳም መተቅብለትና ሐቆ እላ መትዓደይት ህዬ አኽባር ካርጅ። እብ ሰበብ ህጁማት እርሃብ አምና ህጉጉይ ለሀላ ናይጄርያ፣ ዲብ ሐልፈያ ሰለስ አምዕል ዝያድ 120 መዋጥኒን እብ ሱልሓም ክምሰል ተዓዘገው ትሸርሐ። ለዐዚግ ዲብ ቅብለት ለዐድ እብ ቦኮ ሐራም ክም ገብአት መተቅብለት ወዒማታት አኽባር ዲብ ሀበው ሸርሐት አመረው። ምናታ ገሌ ጀህት ዲባ ደገጊት ለባካት ክሉቅ ምስላ ለሀለ መሻክል ቀባይል ዕላቀት እግል ተሀለ እግሉ ክምሰል ቀድር መሕቡራም ህለው። ዲብ ሐልፋ እያም እታ ባካት እብ ገብአ ደግሽ ቀባይል ዝያድ 45 ነፈር ክምሰል ትቀተለው ወሓለት አምን ቅብለት ናይጄርያ ትደሀር ክም ህሌት ልትሸረሕ። ፈረት አምን ናይጄርያ ጋብእ ለሀላ ቦኮ ሐራም ዲብ ሰነት 2014 ዝያድ 270 ደረሳ አንሳት ለዐድ ክም ተዐዘጋያ ለበዝሐ ምነን ህይ አስክላ ምክራየን ክምሰል ኢትደሌት ልትሸረሕ። እስራኤል ዲብ ዮም 14 ማዮ እት ፍልስጢንይን መሴረት ሐቆላ ለወዴቱ ዝያድ 60 ነፈር ለአፍነ ህጁም ዕላቀታ ምስል ትርክ ክም አኬት ልትሀደግ ዐላ። ለህጁማት ለሰቀት ሕኩመት ትርክ ሰፊር እስራኤል ምን ዐዳ እግል ልፍገር አማውር ክም ሓለፈት ወሱፈራአ ምን እስራኤል ወአሜሪካ ክምሰል ሰሐበት ዔማታት አኽባር ሸርሐያ። ሕኩመት እስራኤል እብ ጀህታ ቁንስል ትርክ ምን ዐዳ እግል ልፍገር አማውር ክም ሓለፈት ተአመረ። እምበል እሊ፣ ርኢስ ረጀብ ጠይብ ኤርዶጋን ወርኢስ ውዘራእ ቤንያሚን ኔታንያሁ ሐቆለ ምስዳራት ሕድ ለሐምሶ በት ህለው ለኢመፋሀመት እግል ኢትእከብ መሐሊሊን ሲያሰት ፈርሀቶም ሸርሕ ህለው። እስራኤል ምግዓዝ ሰፋረት አሜሪካ ምን መዲነት ቴል አቪቭ ዲብ መዲነት አልቁድስ ዲብ አትቃወመው ፍልስጢንይን ለወዴት ህጁም ምን ትርክ ሌጣ እንዴ ገብእ፣ ምን ብዝሓት ድወል መቃወመት ሳድፍ ህሌት። ለዐድ ምነ ሐልፋ ወርሕ ማርስ እንደ አንበተት እበ ወዴት ህጁማት ዝያድ 100 ፍልስጢንይን ክምሰል ትቀተለው ወምን ልውሕዶ 4000 ክምሰል ጀርሐው ልትሀደግ። ሕኩመት ቅብለት ኮርያ፣ ቅዋት ጀው ግብለት ኮርያ ወአሜሪካ ዲብ ሽብህ ጀዚረት ኮርያ ወድው ለህለው ተድሪብ ዐስከሪ እንደ ሰቀት፣ ምስል ግብለት ኮርያ እግል ልግባእ ኢቱን ለዐላ ናይ ውቁላም ሰብ ሰልጠት ልቃእ ክምሰል አብጠረቱ ዮም 16 ማዮ አትአመረት። ሕኩመት ቅብለት ኮርያ እብ ቴሌቪዝዮና ዲብ ነሽረቱ ሸርሕ፣ ለጥያራት ሐርብ ሻርክ እቱ ለህላ ተድሪብ ሐርብ ለለአሳውር እት ትብል አትዓገበቱ። እብሊ ህዬ ለዲብ ሐልፋ ወርሕ አብሪል ሰነ ለጌሳ ወሰእየት ለሀባ ተጠውራት ዲፕሎማስየት ሽብህ ጀዚረት ኮርያ ዲብ ብቆት ለካረ ክምሰልቱ መሐልሊን ሸርሕ ሀለው። ውዛረት ውሕደት ግብለት ኮርያ ዮም 16 ማዮ ዲብ ሀበት ሸርሕ፣ ለእብ ቅብለት ኮርያ ለትነሰአት ምስዳር ለተአስፍ ንየት ለገብእ ለጸንሐ ጅህድ ዲፕሎማሲ ለኢትወክል ክምሰልታ እንደ ሸርሐት፣ ቅብለት ኮርያ አጊድ ዲብ ህድግ እግል ተአቅብል ለገብእ ጅህድ እግል ለአተላሌ ትላኬት። ሜርሐት ክለ ኮርያ ዲበ ወደው ታሪካይ ለትበህለ ልቃእ እብ ገበይ ውቁላም ሀይአተን ወውዘራእ ልቃኣት እግል ለአተላልያሁ ክምሰል አተፈቀያ ልትዘከር። ውዛረት ኻርጅየት አሜሪካ ዲበ አፍገረቱ ሸርሕ፣ ለተጠውራት ሐዲስ እግለ ፍንገ ሜርሐት ክለ ለደውለት ለገብእ ልቃእ ለከርዕ ክም ኢኮን ወሰኒ ክምሰል ገይስ ሀላ ተአፍህም። ሓይሳም መተቅብለትና አኽባር ዲብ እላ ታምም ሀላ።